ܐܗܐ ܒܝܬܐ ܕܡܝܩܪܐ ܠܘܢܝܐ ܝܠܗ. ܐܢܝ ܟܠ ܩܕ ܒܚܙܝܐ ܝܬܘܢ ܓܢܗ ܥܒܝܕܐ ܝܠܗ، ܐܕܝܐ ܒܬ ܗܡܙܡܚ ܡܢܗ. ܬܐ ܚܙܚ ܠܘܢܝܐ ܩܕܡܝܐ. ܫܠܡܐ ܥܠܘܟ. ܐܢܝ ܟܠ ܐܢܬ ܓܢܘܟ ܥܒܝܕܐ ܝܘܬ. ܗܩܝ ܚܙܚ. ܬܐ ܠܘܟ ܩܕܡܝܐ ܗܩܝ ܚܙܚ ܡܘ ܝܢܐ ܐܢܝ. ܐܗܐ ܚܫܠܝ ܚܘܪܒܝܐ ܡܘܝܘܢ، ܐܗܐ ܟܠ ܟܝܦܐ. ܟܝܦܐ. ܐܗܐ ܫܘܪܢ ܕܝܠܗ. ܒܩܝܣܐ ܝܢܐ ܐܢܝ. ܐܗܐ ܒܩܝܣܐ ܝܠܗ. ܐܗܐ ܒܙܠܐ. ܠܐܟܐ؟ ܐܗܐ ܕܐ ܟܪܡܝܟ ܝܠܗ، ܫܘܠܢ ܐܚܘܢܝ ܝܠܗ. ܡܝܠܘܢ ܚܕܟܡܐ ܠܐܝܕܐ. ܟܠ ܩܝܣܐ ܝܢܐ. ܠܐ، ܐܗܐ ܟܪܡܝܟ ܝܠܗ. ܟܪܡܝܟ، ܐܗܐ. глина. ܗܐ، ܗܐ، ܗܐ. ܐܗܐ ܕܐ ܠܝܡܘܢ ܝܠܗ، ܗܪ ܙܪܝܬܘܢ. ܐܗܐ، ܐܘܪܡܐ ornament ܐܪܡܢܣܬܢ ܝܠܗ. ܗܐ. ܓܘܙ ܝܠܗ، ܐܢܐ ܒܬܘܢ. ܩܝܣ ܓܘܙܐ، ܒܝܕܘܢ. ܒܝܕܘܢ. ܗܠܒܬ ܠܐܙܡ ܬܢܢ ܠܘܢܝܐ ܒܪܘܢܐ ܕܐܪܡܢܝܐ ܝܠܗ، ܐܬܘܪܝܐ ܝܠܗ. ܓܘ ܒܝܬܐ ܒܘܫ ܙܘܕܐ ܗܡܙܘܡܐ ܝܢܐ ܐܪܡܢܝܐ، ܓܘ ܡܕܪܫܬܐ ܗܡܙܘܡܐ ܝܢܐ ܐܪܡܢܝܐ، ܠܫܢܐ ܐܬܘܪܝܐ ܪܒܐ ܪܒܐ ܨܦܝܝ ܠܐ ܝܠܗ ܗܡܙܘܡܐ. ܐܝܢܐ ܚܕ ܡܣܠܐ ܠܐ ܝܠܗ، ܚܕ ܩܨܬ ܠܐ ܝܠܗ، ܐܚܢܢ ܦܪܡܘܝܐ ܦܪܡܘܝܐ ܠܫܢܐ. ܗܐ. ܦܪܡܘܝܐ، ܗܡܙܡ. ܗܐ. ܐܗܐ ܐܚܪܢܐ ܩܝܣ ܓܘܙ ܝܠܗ. ܗܐ. ܗܐ. ܐܗܐ ܡܣܪܘܒ ܡܫܬܘܬ ܝܠܗ، ܩܕܝܫܐ ܡܣܪܘܒ. ܗܐ. ܗܐ. ܡܢ ܣܘܪܝܐ ܫܩܝܠܐ ܝܠܗ ܫܒܥܐ буквы. ܐܬܘܝ. ܫܒܥܐ ܐܬܘܝ. ܐܕܝܐ ܡܝܩܪܬܐ ܡܪܝܢܐ ܙܐ ܠܐܟܐ ܝܠܗ ܚܕܟܡܐ ܡܢܕܝܢ̈ܐ ܕܠܐ ܝܘܬ ܨܦܝܝ ܝܢ ܕܘܙ ܗܡܙܘܡܐ ܒܬ ܗܝܪܐ ܠܢ. Ես հայերեն ասեմ, թարգմանես։ ܠܐ، ܗܪ ܐܬܢ ܣܘܪܝܬܐ ܝܢ ܠܐ ܝܘܬ ܒܝܕܥܝܐ. ܗܐ. ܐܗܐ alphabet ܐܪܡܢܝܐ ܝܠܗ. ܗܐ. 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 ܐܗܐ ܡܣܪܘܒ ܡܫܬܘܬ ܝܠܗ، ܡܢ ܣܘܪܝܐ ܫܩܝܠܐ ܫܒܥܐ ܐܬܘܝ. ܗܐ. ܐܗܐ ܕܐ ܩܘܪܝܘܢ ܝܠܗ. ܗܐ. Ученик. ܝܠܗ ܐܫܟܪܬܢ ܠܗ. ܗܐ، ܐܘܐ ܡܠܦܢܐ ܝܠܗ. ܗܐ. ܡܣܪܘܒ ܡܠܦܢܐ ܕܐܘܐ ܩܘܪܝܘܢ ܝܠܗ. ܩܘܪܝܘܢ ܝܠܗ. ܗܐ، ܚܕ ܝܠܐ ܣܘܪܐ ܡܠܘܦܐ ܝܠܗ. ܗܐ. ܩܢܘܢܐ. ܡܠܘܦܐ ܝܠܗ، ܟܬܝܒܬܐ. ܗܐ. ܝܠܐ ܣܘܪܐ ܠܐ ܝܠܗ. ܐܢܫܐ ܓܘܪܐ. ܐܢܫܐ ܓܘܪܐ. ܗܐ. ܠܐܟܐ ܟܬܒܢ، ܟܬܝܒܢܐ. ܘܪܡܐ، առաջի հայկական նախադասությունը։ Первый. ܩܕܡܝܬܐ. ܗܐ، առաջի հայկական նախադասությունն է։ ܗܐ، ܩܕܡܝܬܐ ܚܒܪ̈ܢܐ ܕܐܪܡܢܝܐ، ܗܐ؟ ܗܐ. ܪܒܐ ܨܦܝܝ. ܐܕܝ، ܗܐ، ܐܙܚ ܠܕܘ ܡܢܐ ܓܘܪܐ. ܗܐ، ܐܙܚ ܠܐܟܐ. ܐܕܝ ܒܬܪ ܡܚܝܠܐ ܠܐ ܝܠܗ ܒܥܝܐ ܣܦܘܪ ܚܕܟܡܐ ܦܬܠܚ. ܐܗܐ. ܗܩܝ ܚܙܚ ܡܘܕܝ ܡܢܐ ܝܠܗ. ܐܗܐ ܡܢܐ ܝܠܗ، ܠܐܟܐ ܓܪܓ ܗܘܝܐ ܥܘܡܪܢ ܐܬܘܪܝܐ. ܗܐ؟ ܗܐ. ܐܪܒܥܐ ܥܘܡܪ̈ܢܐ ܠܐܟܐ ܒܓܪܓ ܗܘܝܐ، ܐܠܐ ܠܐ ܝܘܬ ܦܘܪܩܘ. ܗܐ، ܠܐ ܦܘܪܩܘ ܐܠܐ. ܗܐ. ܩܡܘܕܝ ܐܪܒܥܐ ܥܘܡܪ̈ܢܐ؟ ܒܘܬ ܡܘܕܝ ܬܘܚܡܢܬ؟ ܐܗܐ ܬܚܡܢܬܐ ܡܐܝܟܐ ܫܩܝܠܐ ܠܘܟ ܩܕ ܗܘܝ ܐܪܒܥܐ ܥܘܡܪ̈ܢܐ؟ ܡܢ ܗܕܟܐ، ܡܢ ܢܒܘܬ ܠܐܪܒܥܐ ܥܘܡܪ̈ܢܐ. ܗܐ. ܐܪܒܥܐ ܥܘܡܪ̈ܢܐ. ܗܐ. ܠܐܟܐ ܐܝܬ ܐܪܒܥܐ ܡܬܘ̈ܬܐ. ܐܗܐ، ܗܕܟܐ. ܗܐ. ܕܒܝܢ. ܟܠ ܡܬܐ ܐܝܬ ܠܗ ܚܕ، ܗܐ، ܬܢܝ. ܚܕ ܥܘܡܪܐ ܐܝܬ ܠܗ. ܗܐ. ܕܒܝܢ ܝܠܗ، ܐܪܕܫܪ ܝܠܗ، ܫܗܪܝܪ، ܕܝܡܝܬܪܘܒ، ܐܪܙܢ. ܐܪܒܥܐ ܡܬܘ̈ܬܐ. ܬܚܡܢܬ، ܐܪܒܥܐ ܡܬܘ̈ܬܐ ܝܢܐ ܡܢ ܟܠ ܡܬܐ ܚܕ ܥܘܡܪܐ. ܒܣܡܐ ܓܢܘܟ، ܚܝܐ ܓܢܘܟ. ܐܝܢܐ ܐܢܝ ܠܐܟܐ ܒܬ ܐܬܝ ܡܚܙܝ. ܠܐܟܐ ܓܪܓ ܗܘܝܐ. ܗܐ، ܐܪܒܥܐ ܥܘܡܪ̈ܢܐ. ܐܪܒܥܐ ܥܘܡܪ̈ܢܐ. ܐܢܝ ܕܩܝܣܐ ܝܢܐ؟ ܗܐ، ܟܠ ܩܝܣܐ ܝܠܗ ܐܗܐ. ܟܠ ܩܝܣܐ ܝܠܗ. ܗܐ. ܚܝܬ. ܗܐ. ܐܙܐ ܚܕ ܓܠܒܐ. ܐܗܐ ܐܚܘܢܝ ܐܝܬ ܠܗ. ܗܐ، ܨܒܥܐ. ܗܐ. ܐܗܐ ܡܘܕܝ ܝܠܗ؟ ܐܗܐ ܒܐܝܕ ܝܠܗ، ܓܘܗ ܒܪܬܐ ܬܝܒܬܐ ܝܠܗ. ܐܝܕܐ ܝܠܗ، ܬܝܒܬܐ ܝܠܗ ܚܕ ܒܪܬܐ ܓܘܗ. ܗܐ. ܐܗܐ ܡܘܕܝ ܝܠܗ؟ ܐܗܐ ܦܬܐ ܝܠܗ. ܦܠܓܐ ܕܦܬܐ ܝܠܗ. ܦܠܓܐ ܕܦܬܐ ܝܠܗ. ܐܢ ܠܐ ܝܬ ܡܨܝܐ ܠܫܢܐ ܕܐܪܡܢܝܐ ܝܠܗ. ܗܐ. ܗܐ. ܐܘ ܐܚܪܢܐ ܕ، ܐܝܠܢܐ. ܐܝܠܢܐ ܝܠܗ. ܐܝܠܢܐ، ܪܒܐ ܨܦܝܝ. ܗܐ. ܐܕܝܐ ܐܬܚ ܠܐܟܐ، ܗܘ ܚܕ ܫܟܠܐ ܫܩܠܢ ܡܢ ܠܐܟܐ ܒܘܫ. ܐܗܐ ܣܥܬ ܝܠܗ. ܗܐ؟ ܗܐ. ܥܠ ܣܥܬ ܕܘܬ ܡܘܬܒܐ ܥܢܒ̈ܐ، ܗܐ؟ ܗܐ، ܥܢܒ̈ܐ. ܗܐ، ܐܗܐ ܐܢܐ ܟܠ ܒܐܝܕܝ ܥܒܕܬܘܢ. ܥܒܝܕܘܢ. ܥܒܝܕܘܢ. ܐܪܣ ܢܩܪܐ ܠܗ. ܠܐ ܒܓܪܫܐ، ܟܠ ܒܐܝܕܘܟ ܥܒܝܕܘܢ. ܠܐ ܒܓܪܫܐ. ܠܐ ܒܓܪܫܐ، ܟܠ ܒܐܝܕܘ. ܒܐܝܕܘܟ ܥܒܝܕܘܢ. ܗܐ، ܥܒܝܕܘܢ. ܕܐܟܝ ܬܘܚܡܢܘܟ ܩܕ ܥܠ ܕܐܗܐ ܣܥܬ، ܝܥܢܝ ܥܢܒ̈ܐ ܡܬܒܬܐ، ܛܪ̈ܦܐ ܡܬܒܬܐ، ܐܝܬ ܚܪܬܐ ܥܢܒ̈ܐ ܣܥܬ. ܥܢܒ̈ܐ ܐܗܐ հայկական խորհրդանիշն է։ Ամբողջ կա, արի հայկական չասենք, ասորական ասենք, ավելի ճիշտ է։ Ասորական չի, բայց ܥܢܒ̈ܐ ܐܝܬ ܠܗ ܪܒܐ այդ շարիկները հատը ո՞նց ա լինում։ Սա աշխարհի վրա, որ շեմ ամեն կետը։ ܒܘܪܒܙܐ ܝܘܚ ܒܟܠ ܕܘܢܝܐ، ܥܢܒ̈ܐ. ܗܐ، ܐܚܟܝ ܗܕܟܐ. ܐܬܘܪ̈ܬܐ، ܒܣ ܚܕ ܡܢܕܝ ܬܘܚܡܢܐ ܝܘܬ ܒܕܐܗܐ. ܐܝܐ ܚܕ ܩܢܛܘܦܐ ܕܥܢܒ̈ܐ ܝܠܗ، ܐܢܐ ܡܝܬܝ̈ܐ ܝܢܐ ܩܕ ܡܢܗ ܦܪܫܐ ܝܢܐ، ܒܐܬܝܐ ܝܢܐ، ܐܘܡܬܐ ܝܠܗ. ܐܝܬ ܐܬܢ ܒܘܪܒܙܐ ܝܢܐ ܐܕܝܐ ܒܚܦܨܠܗ ܒܥܝ ܓܡܥܝ ܠܥܘܕܠܐ. ܕܐܬܐ ܚܕ ܣܥܬ، ܐܚܢܢ ܟܠ ܚܕ ܕܘܟܐ ܒܬ ܗܘܚ. ܐܗܐ، ܚܕ ܝܘܡܐ ܘܚܕ ܣܥܬ ܒܬ ܐܬܝܐ ܩܕ ܟܠܢ ܒܬ ܗܘܚ ܓܡܥܐ ܚܕ ܕܘܟܬܐ. ܐܢܝ ܡܝܬܝ̈ܐ ܕܐܢܝ ܥܢܒ̈ܐ ܡܐܝܟܐ ܕܝܢܐ ܒܘܪܒܙܐ ܒܓܡܥܝ ܚܕ ܕܘܟܬܐ. ܒܣ ܡܓܢܘܟ ܩܐ ܕܐܗܐ ܬܚܡܢܬܐ، ܕܐܟܝ ܗܕܟܐ ܬܘܚܡܢܘܟ؟ ܐܗܐ ܕ ܗܐ؟ Ընտանիք ո՞նց կլինի։ ܢܦܪ. ܐܗܐ ܕ ܢܦܪ ܝܠܗ. ܗܐ. ܐܚܪܢܐ ܡܘ ܝܠܗ ܒܪܚܣܐ؟ ܐܗܐ уже ܐܚܪܢܐ ܫܘܠܐ ܐܚܘܢܝ ܝܠܗ. ܗܐ؟ ܠܐܟܐ ܟܠ ܡܬ ܝܠܗ. ܟܠ ܡܬ ܝܠܗ. ܡܬܘ̈ܬܐ ܝܢܐ، ܝܥܢܝ. ܡܬܘ̈ܬܐ، ܗܐ، ܐܗܐ ܕܝܢܐ ܦܘܠܚܢܐ. ܦܘܠܚܢܐ، ܟܠ ܚܡܢܐ ܐܝܬ ܠܗ ܒܝܬܐ، ܒܢܝܐ. ܡܢ ܬܡܐ ܢܝܚܐ ܢܝܚܐ ܡܣܘܩܐ ܝܢܐ ܡܢܕܝ. ܗܐ. ܗܐ، ܪܒܐ ܨܦܝܝ. ܐܡܘܕ ܐܝܕܐ ܝܠܗ؟ ܐܗܐ ܕܐܝܕܐ ܝܠܗ، ܐܡܢ، ܕܐܟܝ ܟܦܣܬܐ ܗܘ، ܝܥܢܝ، ܐܢܫܐ ܬܝܒ ܠܚܘܬܗ ܗܕܟܐ ܬܚܡܘܢܐ ܠܚܝܢܐ. ܗܘ ܒܪܬܐ ܝܠܗ ܚܘܬܗ؟ ܗܐ، ܒܪܬܐ ܝܠܗ. Ես ասորներն միտք ասեմ, դու թարգմանիր, հա՞։ Ուրեմն, էսի ասորի կինն ա, որ Աստված իրա ձեռքը դրել ա կնոջ գլխին, ու պահպանում ա, որ ասորական ազգը չկործանվի։ ܡܪܐ ܐܬܘܪܝܬܐ ܢܩܒܐ ܝܠܗ. ܗܐ؟ ܝܥܢܝ ܒܒܘܠܐ ܐܝܕܗ ܡܘܬܒܐ ܠܗ ܥܠܘܗ. ܒܢܛܪܘ ܠܚܡܘܝܘ. ܗܐ، ܩܕ ܐܬܘܪ̈ܝܐ ܐܚܟܝ ܠܐ ܒܪܒܙܝ ܡܢ ܐܢܐ. ܒܕܐܗܐ ܡܥܢܝܐ. ܐܢܐ ܡܘܕܝ ܬܚܡܢܝܬ̈ܐ ܫܦܝܪ̈ܐ ܝܢܐ ܐܚܬܘܢ ܬܘܚܡܢܝܬܘܢ ܐܢܬ ܡܢ ܐܚܘܢܘܟ. ܝܥܢܝ ܒܥܝܚ، ܝܥܢܝ ܠܐܟܐ ܒܥܝܬܘܢ ܬܢܝܬܘܢ ܩܕ ܐܗܐ ܐܘܡܬܐ ܕܝܢ، ܐܢܝ ܝܠ̈ܐ ܘܒܢܬ̈ܐ ܕܝܢ، ܩܕ ܝܢܐ ܛܥܘܢܝܬ̈ܐ ܕܐܗܐ ܐܘܡܬܐ، ܗܠ ܐܕܝܘܡ ܦܝܫܐ ܝܢܐ ܐܝܕܐ ܕܐܠܗܐ ܒܬ ܗܘܝܐ ܥܠܘܠ ܡܢ ܪܫܝܗܝ، ܗܡܫܐ ܒܬ ܢܛܪܘܢ. ܚܝܐ ܓܢܘܟ. ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܝܕܘܬܘܢ ܐܢܬ ܥܡ ܐܚܘܢܘܟ. ܐܚܪܬܐ ܡܘ ܝܠܗ ܠܐܟܐ؟ ܐܘ ܐܚܪܢܐ հրեշտակ ո՞նց կլինի։ Հրեշտակ. ܩܕܝܫܐ، ܩܕܝܫܐ ܝܢܐ. ܗܐ، ܩܕܝܫܐ ܝܢܐ، ܐܗܐ ܟܬܒܐ ܝܠܗ. ܟܬܒܐ، ܐܓܕܬܐ ܝܠܗ. ܕܪܬܐ ܝܠܗ ܠܐܟܐ ܓܪܓ ܗܘܝܐ، ܒܢ տերնական աղոթքը։ ܐܢܐ ܒܒܐ ܒܫܡܝܐ. ܗܘ، ܐܢܝ ܙܐ ܒܟܬܒܬܘܢ ܒܒܐ ܒܫܡܝܐ. ܐܢܝ ܡܠܐܟ̈ܐ ܝܢܐ، ܡܠܐܟ̈ܐ ܝܢܐ. ܬܪܝ ܕܢ. ܐܗܐ ܡܢܕܝ ܐܚܪܢܐ. ܗܐ، ܡܢܕܝ ܐܚܪܢܐ. ܠܐܟܐ ܓܪܓ ܗܘܝܐ ܬܪܝ ܬܪ̈ܥܢ. ܠܐܟܐ. ܦܬܚܐ ܠܗ ܓܘܗ ܓܪܓ ܗܘܝܐ ܟܬܒܐ ܩܕܝܫܐ؟ ܗܝ، ܟܬܒܐ ܩܕܝܫܐ. ܐܝܢܐ ܠܐܟܐ ܡܠܐܟܝܬܐ ܠܐ ܝܘܬ ܓܪܝܫܐ، ܓܪܫܬܘܢ ܚܪܬܐ. ܫܘܠܘ ܦܠܓܐ. ܐܗܐ ܫܘܠܘ ܒܝܬܘܢ. ܥܒܝܕܘܢ. ܗܝ، ܟܡܐ ܫܘܠܐ ܫܦܝܪܐ ܥܒܝܕܐ ܝܘܬ. ܐܬܢ ܫܘܠܢܘܟ، ܐܝܬ ܠܘܟ ܐܢܫ̈ܐ ܒܙܒܢܐ ܝܢܐ، ܙܒܘܢ̈ܐ؟ ܠܐ، ܐܗܐ ܩܐ ܓܢܘܟ ܝܠܗ. ܓܢܝ ܥܒܕܢ، ܗܝ. ܐܝܢܐ ܚܕ ܚܕ ܫܘܠܢ̈ܐ ܕܥܒܕܐ ܝܬܘܢ، ܫܦܝܪܐ ܫܘܠܢ̈ܐ، ܙܒܘܢ̈ܐ ܝܬܘܢ، ܐܝܬ ܠܘܟ؟ ܠܐ، ܠܐ، ܡܬܘܝܚ ܝܢ ܗܘܟܡܐ ܝܢ ܒܝܬܝܢ ܡܚܙܘܝܚ ܪܒܐ ܕܘܟܢܢ̈ܐ. ܗܝ، ܐܝܢܐ ܐܚܬܘܢ ܚܕ ܚܕ ܕܐܬܚ ܩܕ ܡܚܙܘܝܐ ܝܬܘܢ ܩܐ ܐܢܫ̈ܐ، ܒܐܬܝܐ ܝܠܗ ܗܘܟܡܐ، ܐܡܪܐ ܝܠܗ ܚܕ ܝܘܡܐ ܚܘܫܘܢ، ܐܝܬ ܐܢܫ̈ܐ ܒܙܒܢܐ ܝܢܐ ܡܢܝܗܝ ܝܢ ܠܐ؟ ܫܠܝ ܗܕܝ ܫܟܠܐ ܡܚܙܢ. ܗܝ. ܒܬܚܪܬܘܢ؟ ܗܝ. ܗܝ، ܐܝܟܐ ܚܙܝܬܘܢ ܐܗܐ؟ ܐܗܐ. ܓܘ ܥܘܡܪܢܐ، ܠܐ؟ ܗܝ. ܐܢܐ ܛܘܪܣܘܢ ܠܐܟܐ، ܫܘܕܪܘܢ ܟܪܣܢܕܪ. ܐܕܝ ܬܚܪܝ. ܗܝ، ܓܘ ܟܪܣܢܕܪ ܐܗܐ ܥܘܡܪܐ. ܗܝ. ܐܗܐ ܡܕܒܚܐ. ܐܗܐ ܕܓܘܙܢ ܝܦܝܣܩܘܦܐ. ܗܝ. ܓܢܝ ܐܝܡܢ ܕܣܪܣܬܘܬܐ ܬܢܘ ܐܝܡܢ ܠܐ ܒܘܩܪܝ، ܐܝܢܐ ܐܝܡܢ ܕܚܙܐ ܠܝ ܬܚܡܢܝ ܐܗܐ ܡܢܝ ܗܘܐ ܚܕ ܚܕ ܟܠܫܐ ܙܚܡܬ ܓܪܝܫܐ ܩܕ ܐܢܝ ܚܕ ܚܕ ܡܕܒܚܐ ܫܦܝܪܐ ܙܘܪܙܘܠܐ. ܒܣ ܫܘܠܐ ܕܝܘܟܘܢ ܝܠܗ. ܗܝ. ܐܬ ܡܐ ܐܚܘܢܘܟ. ܗܝ، ܐܗܐ ܐܢܐ ܒܬܘܢ ܚܕ. ܐܗܐ ܕ، ܗܝ، ܪܘܡܝ ܦܒܐ. ܐܢܐ، ܪܝܡ. ܪܝܡܣܟܝ ܦܦ. ܗܝ. ܪܘܡܝ ܦܦ ܡܐ ܟܠܢܝ؟ ܦܦܐ ܪܘܡܝܐ. ܦܦܐ ܕܪܘܡܐ. ܣܗܕ ܠܐ. ܥܒܕܐ ܣܗܕ ܒܝܢܐ. ܡܝܩܪܐ ܠܘܢܝܐ، ܬܡܐ ܒܚܙܝܐ ܝܘܢ ܠܓܘܕܐ ܚܕ ܡܐܟ ܕܝܦܠܘܡܐ. ܐܘ ܡܘܕܝ ܘܪܩܐ ܝܠܗ، ܐܢܐ ܡܘܕܝ ܝܢܐ؟ ܐܢܐ ܗܘܟܡܐ ܝܗܒܐ ܝܠܗ، ܒܫܩܠܐ ܝܘܬ؟ ܝܐ ܐܝܟ ܕܒܚܙܝܐ ܝܘܢ ܪܒܐ ܫܟܠܐ ܐܝܬ ܠܘܟ. ܗܝ، ܐܗܐ ܫܘܠܢ̈ܐ ܝܠܗ، ܗܝ. ܐܝܢܐ ܐܕܝ ܓܘ ܕܘܢܝܐ، ܩܕ ܐܢܝ ܐܬܘܪ̈ܝܐ ܒܚܙܝܘܟ ܝܢܐ. ܐܢ ܚܕ ܝܘܡܐ ܠܐ ܒܛܠܒ ܠܗ ܒܝܠܗܘܢ ܡܢ ܕܐܢܝ ܡܢܕܝܢ̈ܐ ܫܦܝܪ̈ܐ ܕܐܬܢ ܙܘܪܙܐ ܝܘܬ ܒܐܝܕܐ. ܚܕ ܡܢܕܝ ܥܒܕܝ ܛܠܒܝ ܡܢܘܟܘܢ. ܗܝ، ܟܡܐ ܨܢ ܛܠܒܬ؟ ܗܠܒܬ ܠܐ ܛܠܒܝ ܝܥܢܝ ܙܚܡܬܘܟܘܢ ܒܬ ܦܪܥܝ ܠܗ، ܠܐ ܗܪ ܗܕܟܐ. Ասում է, եթե ուզեն քեզանից կփոխհատուցեն, կկիսեն, բան կանեն, կօգնեն։ ܕܐܟܝ ܟܐ ܡܨܝ ܡܚܒܪܝ؟ ܗܝ، ܕܐܟܝ. ܟܐ ܡܨܝ ܡܫܟܚܝ ܠܘܟ. ܐܢ ܩܬܘܟ ܠܐ ܡܘܫܟܚ ܠܗ، ܟܐ ܡܨܝ ܟܬܒܝ ܥܠ ܗܓܝܢܐ ܐܬܘܪܝܐ ܒܐܕܪܣ ܕܐܝܬܠܢ، ܒܐܕܪܣ ܕܐܝܬܠܢ ܟܬܒܝ ܩܬܢ، ܐܚܢܢ ܩܬܘܟ ܗܝ، ܒܐܝܡܝܠ ܕܝܘܟ. ܡܝܩܪܐ ܠܘܢܝܐ، ܗܘܝܬ ܪܒܐ ܒܣܝܡܐ، ܘܠܐ ܡܪܝ ܐܝܕܘܟ ܩܐ ܕܐܢܝ ܬܚܡܢܝܬ̈ܐ ܫܦܝܪ̈ܐ ܕܐܝܬܠܘܟ. ܒܛܥܢܐ ܝܘܚ ܡܢܬܐ ܡܢ ܕܐܗܐ ܦܘܠܚܢܐ ܫܦܝܪܐ ܕܥܒܝܕܘ ܝܘܬ. ܗܡܘܢܐ ܝܘܢ ܟܠ ܒܢܝ̈ ܐܘܡܬܢ ܐܝܟܐ ܕܒܚܙܝܐ ܝܢܐ ܒܬ ܟܬܒܝ، ܒܬ ܒܩܪܝ ܡܢ ܕܐܢܝ ܦܘܠܚܢܐ ܕܐܝܕܐ ܕܝܘܟ، ܒܬ ܗܘܝ ܠܗ ܟܠ ܚܕ ܦܪܨܘܦܐ، ܟܠ ܚܕ ܐܬܘܪܝܐ ܓܘ ܒܝܬܐ ܕܓܢܗ. ܐܝܟ ܕܐܡܝܪܘܟܘܢ ܐܚܬܘܢ ܙܘܪܙܐ ܝܬܘܢ ܐܬܐ ܕܐܬܘܪ ܩܕ ܡܢ ܓܘ ܐܝܕܐ ܦܠܛܐ ܝܠܗ ܡܢ ܓܘ ܐܪܥܐ، ܐܕܝܐ ܠܐ ܗܘܝ ܠܗ ܓܘ ܕܗܝ ܕܘܟܬܐ ܕܦܘܠܚܢܐ ܝܬܘܢ، ܪܒܐ ܡܢܕܝ ܦܝܫܐ ܝܠܗ ܬܡܐ. ܐܚܬܘܢ ܟܠܗ ܐܬܘܬ̈ܐ ܕܐܠܦܒܝܬ ܟܬܝܒܐ ܝܬܘܢ، ܩܪܝܐ ܝܬܘܢ، ܢܓܝܪܐ ܝܬܘܢ ܬܢܚ، ܡܘܬܒܐ ܝܘܬ ܬܡܐ، ܐܕܝܐ ܠܐ ܗܘܝ ܠܗ ܦܪܣܬ ܐܚܢܢ ܡܚܙܚ ܗܘܐ ܠܗܘܢ. ܗܝ، ܐܝܐ ܣܥܬ ܚܙܝܐ ܠܢ، ܠܐ ܡܪܝ ܐܝܕܘܟ، ܗܘܝܬ ܒܣܝܡܐ. ܡܘ ܒܥܝܬ ܬܢܝܬ ܩܐ ܟܠܗ ܕܐܢܝ ܐܢܫ̈ܐ؟ ܒܣܝܡ. ܗܝ؟ ܟܠ ܣܘܪܝ ܗܘܝ ܒܣܝܡ. ܟܠ ܣܘܪܝ ܗܘܝ ܒܣܝܡ. ܐܢܬ ܗܘܝܬ ܒܣܝܡܐ، ܟܠ ܣܘܪܝ ܐܪܡܢܝܐ ܕܗܘܝ ܒܣܝܡܐ، ܐܢܬ ܐܪܡܢܝܐ ܨܦܝܝ ܒܣܝܡܐ ܪܒܐ. ܗܪ ܕܐܟܝ ܕܚܙܐ ܠܘܟܘܢ ܫܘܠܢܐ ܕܐܝܕܐ ܕܥܒܝܕܐ ܝܗܘܐ ܡܝܩܪܐ ܠܘܢܝܐ، ܚܙܝܐ ܠܘܟܘܢ ܐܕܝܐ. ܒܥܝܚ ܒܒܘ ܘܝܡܘ ܘܚܬܘ ܙܐ ܕܘܢܐ ܓܡܥ ܠܗܘܢ ܠܐܟܐ ܟܠܢ. ܚܙܢ. ܐܚܘܢܘܟ ܙܐ ܠܐܟܐ ܠܐ ܝܠܗ. ܪܒܐ ܨܦܝܝ، ܐܕܝܐ ܚܕܐ ܓܗܐ ܐܚܪܬܐ ܕܪܚ ܫܠܡܐ ܥܠܘܟܘܢ، ܓܢܘܟܘܢ ܗܡܙܡܐ ܝܘܢ، ܡܝܩܪܐ ܗܩܘܒ ܐܝܟ ܕܒܝܕܥܝܐ ܝܘܢ، ܘܐܚܬܘܢ. ܗܩܝ ܚܙܚ ܒܘܬ ܓܢܟܝ، ܡܢܝ ܝܘܬ، ܒܪܬ ܡܢܝ ܝܘܬ؟ ܐܢܐ ܒܢܝ̈ ܕܘܓܘܢ ܝܘܢ، ܒܪܬ ܣܘܠܩ ܝܘܢ ܫܓܝܢܝܢ. ܗܐ؟ ܗܐ، ܐܪܡܢܝܐ ܠܒܒܝ، ܡܡܝ ܣܘܪܝܬ ܝܠܗ. ܥܕܢܐ ܫܢܬ 15 ܕܐܪܡܢܝܐ ܗܘܫܪ ܩܛܝܠܐ ܝܢܐ، ܒܒܝ ܕܐܢܝ ܐܬܝܐ ܝܢܐ ܠܐܟܐ، ܗܕܟܐ ܒܢܩܒܐ ܗܘܝܐ ܝܢܐ ܓܘ ܗܢܐ. ܓܘ ܝܪܢܘܣ. ܝܪܢܘܣ، ܚܪܬܐ ܥܕܢܐ ܕܗܘܝ ܡܘܨܠܝܐ ܝܢܐ ܦܠܓܐ ܓܘ ܢܝܙܢܝ ܕܒܝܢ، ܦܠܓܐ ܓܘ ܗܢܐ، ܕܘܓܘܢ ܕܣܘܪܝܐ. ܗܕܟܐ ܓܒܝܪܐ ܝܢܐ ܡܡܝ ܦܦܝ ܡܝܬܐ ܠܗ. ܡܝܩܪܐ ܗܩܘܒ، ܐܢܬ ܬܢܝ. ܒܒܝ ܒܢܝ̈ ܕܘܓܘܢ ܝܠܗ، ܡܡܝ ܒܢܝ̈ ܝܪܝܘܢ. ܗܐ. ܡܕܝܢܬܐ ܠܐܟܐ. ܐܢܐ ܐܬܐ ܠܝ ܥܒܪܝ ܠܐܟܐ ܓܘ ܒܝܬܐ، ܒܝܘܡܐ ܗܡܙܡܢ ܗܘܐ ܬܡܐ ܫܠܡܐ ܥܠܘܟܘܢ، ܐܢܐ ܘܠܘܕܝ ܝܢ ܐܢܬ ܩܬܝ ܝܕܥ ܠܘܟ، ܡܐܝܟܐ ܝܕܥ ܠܘܟ؟ ܡܢ ܟܡܦܝܘܬܪ، ܡܢ ܐܝܢܬܪܢܬ. ܕܐܟܝ ܝܕܥ ܠܘܟ؟ ܐܝܟܐ ܚܝܫܚ ܘܚܙܐ ܠܘܟ؟ ܝܬܘܢ ܓܘ ܟܪܣܢܕܪ ܒܝܬ ܚܬܝ ܕܐܢܝ ܝܓܢ. ܡܢܝ ܝܠܗ ܚܬܘܟ؟ ܒܕܠܘܐ ܐܢܝܐ، ܓܘܪܘ ܦܒܠܘ ܟܓܡ. ܐܝ ܚܝܫܚ ܗܘܐ ܒܝܬܗ. ܦܘܠܝܢܐ، ܡܝܩܪܬܐ ܦܘܠܝܢܐ ܩܕ ܙܡܪܘܢ. ܙܡܪܗ، ܗܐ. ܗܐ، ܗܐ. ܐܕܝܐ ܝܕܥ. ܡܢ ܗܕܐ ܩܡ ܝܕܥܝܬܘܢ ܠܢ. ܐܚܢܢ، ܒܪܬܘܟܘܢ ܠܫܢܐ ܕܝܢ ܗܡܙܘܡܐ ܝܠܗ ܝܢ ܠܐ؟ ܦܪܡܘܝܐ ܝܠܗ ܠܐ ܝܠܗ. ܦܪܡܘܝܐ ܝܠܗ ܠܐ ܝܠܗ ܗܡܙܘܡܐ. ܐܘܦ ܐܝ. ܟܠܬܐ ܕܐܪܡܢܝܐ ܝܠܗ. ܟܠܬܐ ܕܐܪܡܢܝܐ ܝܠܗ. ܐܚܢܢ ܓܘ ܐܬܪܐ ܕܐܪܡܢܝܐ ܒܚܝܐ ܝܬܘܢ، ܐܝܢ ܕܐܪܡܢܝܬܐ ܗܘܝܬܐ ܝܠܗ. ܝܠ ܙܥܘܪ̈ܐ уже ܦܪܡܘܝܐ ܝܢܐ. ܝܠ ܙܥܘܪ̈ܐ ܦܪܡܘܝܐ ܝܢܐ. ܒܝܐ ܝܢܐ ܬܢܚ ܐܚܢܢ ܕܗܡܙܘܡܐ. ܗܐ؟ ܒܩܘܪܢܐ ܒܒܘܫ ܟܐ ܗܡܙܡܢ ܡܘ ܝܠܗ، ܗܝ ܗܡܙܡܢ ܡܘ ܝܠܗ. ܗܘ ܒܬܚܪܐ ܝܢܐ ܬܢܚ ܠܐ ܝܢܐ ܡܫܘܝܐ. ܗܐ. ܐܚܬܘܢ ܒܘܬ ܒܪܘܢܘܟܘܢ. ܡܘܕܝ ܬܚܡܘܢܐ ܝܬܘܢ ܬܪܝ ܒܢܘܢܘܟܘܢ؟ ܗܐ. ܩܕ ܐܢܝ ܫܘܠܢ̈ܐ ܫܦܝܪ̈ܐ ܥܒܕܐ ܝܢܐ. ܕܐ، ܡܘ ܬܚܡܢܢ؟ ܗܐ. ܡܘ ܒܥܝܬܘܢ ܬܢܝܬܘܢ؟ ܒܥܝܢ ܓܢܣ ܗܘܝܢܝ. ܗܐ؟ ܗܐ. ܗܐ، ܕܘܙ ܠܐ ܓܘܪܝܢܝ. ܝܠ ܙܥܘܪ̈ܐ ܗܘܝ ܠܝܬܝ. ܚܕ ܓܗܢܝ ܕܐ. ܒܪܬܟܝ ܗܘܐ ܠܗ ܓܒܝܪܬܐ. ܗܐ، ܒܪܬܝ. ܒܢܘܢܟܝ ܠܐ ܝܢܐ ܓܒܝܪ̈ܐ؟ ܠܐ، ܬܪܝ ܒܢܘܢ̈ܝ ܕܐ ܠܐ ܝܢܐ ܓܒܝܪ̈ܐ. ܩܡܘ ܠܐ ܝܢܐ ܒܓܒܪܐ؟ ܐܢܐ ܡܓܕ ܐܢܐ. ܛܥܘܢܐ ܐܪܡܢܝܬܐ ܡܫܟܚܝ، ܐܬܘܪܝܬܐ ܡܫܟܚܝ، ܠܐܟܐ ܦܪܝܐ ܝܢܐ. ܣܘܪܝܬܐ ܗܘܝܐ، ܐܪܡܢܝܬܐ ܗܘܝܐ، ܝܥܢܝ. ܨܦܝܝ ܐܢܫ̈ܐ ܗܘܝ. ܟܠܦܬ ܗܘܝܐ، ܝܥܢܝ، ܗܐ. ܚܝܠܐ ܐܚܪܢܐ. ܗܐ. ܗܘܝ ܚܘܒܢܐ ܡܘܝܕܠܐ. ܗܘܝ، ܗܐ. ܐܙܠܝ ܐܘܪܚܐ ܡܘܝܕܠܐ. ܐܙܠܝ، ܐܚܢܢ ܕܚܙܚ ܚܕ ܩܡ ܒܝܗ. ܗܘܝ ܠܟ ܢܘܓ̈ܐ، ܢܘܓܝܬ̈ܐ، ܠܐ ܚܛܪ ܬܠܬܐ 10. ܪܒܐ ܗܘܝ ܢܝܫܡܬܝ ܪܒܐ ܚܛܪ. ܗܐ. ܙܝܢܐ ܙܘܓ ܢܘܓܝܐ ܐܝܬ ܠܝ ܗܕܝܐ. ܐܘܦ ܐܬܝ ܠܐܟܐ ܚܙܚ ܡܘ ܝܢܐ ܒܐܡܪܐ. ܬܝܡܘܢ ܠܐܟܐ. ܬܝܡܘܢ ܠܐܟܐ. ܨܦܝܝ، ܐܕܝܐ ܩܕ ܐܚܬܘܢ ܚܙܐ ܠܘܟܘܢ ܓܘ ܕܗܝ website ܗܓܝܢܐ ܐܬܘܪܝܐ، ܚܬܘܟ ܗܡܙܡܬܐ ܝܗܘܐ، ܓܘܪܐ ܕܚܬܘܟ ܗܡܙܡܐ ܝܠܗ، ܐܢܝ ܗܡܙܘܡܐ ܝܢܐ. ܐܢܬ ܡܘ ܒܥܝܬ ܬܢܝܬ، ܐܢܫ̈ܐ ܐܚܪ̈ܢܐ ܩܕ ܒܚܙܝܘܟ ܝܢܐ، ܡܘ ܒܥܝܬ ܗܡܙܡܬ ܒܘܬ ܕܝܗܝ؟ ܩܕ ܟܠ ܣܘܪܝܝ ܫܠܡܐ. ܓܢܣ ܗܘܝ ܟܠ ܣܘܪܝܝ. ܗܐ. ܗܐ. ܫܠܡܐ ܝܗܒܬ ܩܐ ܟܠ. ܗܐ. ܐܢܬ ܡܝܩܪܬܐ. ܗܡܙܡ. ܩܐ ܟܠ ܚܙܡܢ̈ܐ ܐܝܟܐ ܕܐܝܬܠܟ. ܟܡܐ ܕܚܙܡܢ̈ܐ ܐܝܬܠܢ، ܟܡܐ ܕܣܘܪܝܝܐ ܐܝܬܢ، ܡܢ ܒܝܕܥܝܐ ܝܠܗ ܐܪܡܢܝܐ ܗܘܝ، ܣܘܪܝܝܐ ܗܘܝ. ܩܐ ܟܠ ܫܠܡܐ. ܓܢܣ ܗܘܝܢܝ. ܡܢ ܩܕܡ ܕܓܪܫܚ ܗܘܐ ܠܗ، ܫܩܠܚ ܗܘܐ ܠܗ ܗܡܙܡܬܘܟܘܢ، ܡܟ ܐܝܟ ܕܟܬܢܚ ܐܚܢܢ ܓܘ ܐܘܪܡܝ، ܒܢܝ̈ ܐܘܪܡܝ ܟܬܢܚ ܡܟ ܒܘܠܒܘܠ ܗܡܙܘܡܐ ܝܬܘܢ ܗܘܐ. ܐܕܝܐ ܗܕܟܐ ܗܘܐ ܠܗ ܬܘܠܩܐ ܠܘܟܘܢ ܐܢܝ. ܩܡܘ؟ ܗܘܝܬܘܢ ܒܣܝܡ̈ܐ، ܐܠܗܐ ܚܡܐ ܩܬܘܟܘܢ، ܩܐ ܝܠܘܟܘܢ، ܩܐ ܢܘܓܝܬܘܟܘܢ. Ասորիները լինեն միասնական, ամբողջական, ամբողջ աշխարհով մեկ։ ܗܝ. ܚܝܬ، ܚܝܬ ܠܢܝ. ܒܣܝܡܐ ܪܒܐ، ܚܕܝ ܠܢ ܩܕ ܬܦܩ ܠܢ ܒܝܘܟܘܢ ܠܐܟܐ ܓܘ ܐܪܡܢܣܬܢ، ܓܘ ܐܪܡܢܝܐ، ܓܘ ܡܕܝܢܬܐ ܕܝܪܘܢ. ܗܘܝܬܘܢ ܒܣܝܡ̈ܐ ܩܐ ܟܠ ܕܐܗܐ ܣܘܦܪܐ ܕܦܬܚ ܠܘܟܘܢ. ܐܠܗܐ ܡܙܝܕ ܠܗ ܒܘܪ̈ܟܬܐ ܫܪܝ ܓܘܗ. ܕܡܓܕ ܛܥܢܢ ܡܢܬܐ ܝܘܚ ܡܢ ܟܠܗ ܐܬܘܪ̈ܝܐ ܕܐܝܟܐ ܕܒܪܚܫܐ ܝܘܚ ܒܠܒܐ ܫܚܝܢܐ ܒܚܕ ܣܘܡܦܬܝܐ ܡܚܕܝܢܬܐ ܩܒܘܠܢ ܝܢܐ ܓܘ ܒܝܬܝܗܝ. ܐܚܢܢ ܙܐ ܫܒܘܩ ܡܢ ܬܢܚ، ܗܘܝܬܘܢ ܒܣܝܡ̈ܐ، ܐܠܗܐ ܢܛܪ ܠܘܟܘܢ، ܓܢܘܟܘܢ، ܝܠܘܟܘܢ، ܢܘܓܘܟܘܢ، ܒܪ ܢܘܓܘܟܘܢ، ܚܕ ܡܢܕܝ ܐܚܪܢܐ ܠܐ ܡܨܚ ܥܒܕܚ، ܗܡܫܐ ܗܘܝܬܘܢ ܚܕܝܐ ܦܨܝܚܐ ܓܘ ܚܝܘܟܘܢ. ܫܒܩܚ ܠܘܟܘܢ ܒܫܝܢܐ. ܐܠܗܐ ܡܢܘܟܘܢ.